ଆମ ଜାନ୍ଭୀ ଜନ୍ମ ହବାର ସ୍ପେଶିଆଲ ଲୋକ ସ୍ପେଶିଆଲ ଡକ୍ଟର ସାର୍ ଆମର ଆଜି ଆସିଛନ୍ତି ଜାନ୍ଭୀ ତାଙ୍କ ପାଖକୁ ପଳେଇଛି ଯାହାଙ୍କର ହେଲ୍ପ ପାଇଁ ଆଜି ପୁରା ଜାନ୍ଭୀ ରେଡି ହେଇକି ମେଡିକାଲରୁ ଡିସଚାର୍ଜ ମେଡିକାଲ मजा आया और मैं ये जो मजा है हिंदुस्तान के हर व्यक्ति को देना चाहता हूँ। अंकल आंटी कह दिया समस्त को नमस्ते। तो सर को हमर खिया सरी गला तो पप्पू हम पाई के सब नहीं के सुजी में जाई ना तो कह दिन भी हमर नहीं जैसे पाई के सैंडविच तरीके से मिली ना को अच्छा चोको बंगा ना मिली ना वाह एटा होची सब फूड को फेर गए एटा मोर है एटा मोर एटा मोर आ गोटे सैंडविच से काले लेके जो सोरा टिफिन आ गोटे आकाश नहीं दी सारे खाइबे गले प्रथम सैंडविच तो बाबा ने पचारे खाइबे सैंडविच की को तुम्हें कोन खाइबो हम कोन खाइबो हे ई देखिले मते बस ढे कोन खाइबो कोन खाइबो कोटी की हम कोन खाइबो जानू कोन ना खाइबो जानू कोन ना खाइबो सोना जानू कोन ना खाइबो भारी मिस्टेक हो गया सर रक्त खाई जो डॉक्टर ज्योति
ଆମ ଜାନ୍ଭୀ ଜନ୍ମ ହେବାର ସ୍ପେଶିଆଲ ଲୋକ ମାନେ ସ୍ପେଶିଆଲ ଡକ୍ଟର ସାର୍ ଆମର ଆଜି ଆସିଛନ୍ତି ଜାନ୍ଭୀ ତାଙ୍କ ପାଖକୁ ପଳେଇଛି ଯାହାଙ୍କର ହେଲ୍ପ ପାଇଁ ଆଜି ପୁରା ଜାନ୍ଭୀ ରେଡି ହେଇକି ମେଡିକାଲରୁ ଡିସଚାର୍ଜ ମେଡିକାଲରେ କେହି ଅଟକେଇ ପାଇଲିନି ଅଲଗା କୋଡ଼ିଏ ସେ ଅଟକେଇ ଦେବେ ମାଛ ରୁହ ଚଣ୍ଡିଶି ଇଏ ସିଏ ସେ ଦେଖିଲେ ଡକ୍ଟର ତାଙ୍କ ସହିତ ଅଛନ୍ତି ଏକ ଭାଇ ଆଉ ଭୁଲବାର କିଛି କଥା କରି ହେବନି ଆଉ କଣ ବ୍ୟାଟେରୀ ଲଗେଇଲା ଏଇଟା ଗୋଟେ ଥର କାନ୍ଦ ଷ୍ଟାର୍ଟ କରିହବ ନା ସରିଗଲା ରାତିରେ ବହୁତ ମାନେ ଟୋଟାଲି ଭାବେ ଶୋଇନାହାନ୍ତି ଘର ବିରାଟ କା ବିଲଡିଂ ଚାଲିଛି ପୁରୀରେ ଗୋଟେ ଚାଲିଛି ତାଙ୍କର ଘର ରୁଟି ଆଉ ପନିର ଆଉ ଭଜା ଭଜା ସବୁ ହେଇଛି ଆଜି ଏତେ ସାରା ଜିନିଷ ସିଏ ବି ତାଙ୍କ ଘର ସବୁ ଧରିକି ଆସନ୍ତି କ'ଣ ପିଠା ପିଠା ସବୁ ଟିଫିନ ଧରିକି ଆସନ୍ତି ମୁଁ ଦେଖିଲି କ'ଣ ମୋତେ ଆଣିଛ ଦେଖିବା ଆଉ ରୁଟି ଆଉ ପପୁ ବଢିଆ ପ୍ୟାଣ୍ଟ ଆଣିଛି ମୁଁ ଦେଖିବି ଛକ୍ରି